ଦେଖି ପାରୁଛନ୍, କାଦ ଆରମ୍ଭ ହେଲା ଆମର୍ ଖେତରଟା। ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କେ ଗୁଡ୍ ମର୍ଣ୍ଣିଂ ଆର୍ ନୂଆ ବ୍ଲଗ୍‌ରେ ସ୍ୱାଗତ କରୁଅଛେଁ। ତ ଆଜିର୍ ବ୍ଲଗ୍ ହଉଛେ, ଦେଖିଥିବେ ପାଗ୍ କେନ୍ତା ହେଇଛେ, ବର୍ଷା ପାଗ୍। ଆଉ ଷ୍ଟାର୍ଟିଂରେ ତ ଦେଖିପାରିଥିବେ। ତ ଇଟା ଆଜି ଆମର୍ ପହ୍ଲା ରୁଆ ଷ୍ଟାର୍ଟ ହେଇଛେ। ଆଉ ଆଖର୍ ପାଖର୍ ସମସ୍ତେ ସାରିଦେଲେନ, ଆମର୍‌ଟା ଅଛେ ପହ୍ଲା। ତ ଚାଲ ପହ୍ଲା ଆଜି ଆମର୍‌ଟା କେନ୍ତା କରାଯାଏସି, କେନ୍ତା କରମୁ, ହେଟା କିଛି ବ୍ଲଗ୍‌ରେ ଦେଖାବାର୍‌କେ ଚାହୁଁଛୁ। ତ ଆଉ ଗୁଟେ କଥା ହେଲା, ଯେନ୍ଟା କି ମୁଇଁ ଏକ୍ଲା ହିଁ ଅଛେଁ, ଆଉ ମୋର୍ ଭାଇ ନାଇଁନ, ସେ ଅଲଗା ସାଇଡ଼୍ ଦି ସେ କାମ୍ ଯାଇଛେ। ତ ବ୍ଲଗିଂ କରବାର୍ ଲାଗି, ଭିଡ଼ିଓ ଟିକେ ଇଦି ସିଦି କରବାର୍ ଲାଗି ସେ ନାଇଁ, ତ ଏକ୍ଲା ହିଁ ଅଛେଁ। ଏକ୍ଲାରେ ହିଁ ଯାହା ହେବା ମୁଇଁ ହେତ୍କି ମୁଇଁ ସୁଟ୍ କରମି ଆଉ ଦେଖାବି। କମେଣ୍ଟେ ମତାମତ ଜଣାବେ, ତୁମର୍ ଆଡ଼େ କେନ୍ତା କେନ୍ତା ଧାନ୍ ଧୁନା ପହ୍ଲା ପୁହ୍ଲି କେନ୍ତା କଲନ। ତ ଆମର୍ ଆଡ଼େ ତ ଚାଲିଛେ, ଆଉ ଇଟା ଆଜି ଆମର୍‌ଟା ସରିଯିବା। ଆଉ କାଣା କହେମି, ଚାଲ ଆମର୍ ସିଧା ଖେତ୍‌କେ। ଆଉ ଆମେ ଇଟା ଘରୁ ବାହାରି ଯାଇଛୁ, ତ ମିଲମା, ଚାଲ ଆମେ ଆମର୍ ଖେତ୍‌କେ। ତ ଏନ୍ତା କିଛି ଲୁକ୍ ଦେଖିପାରୁଛନ୍, ଆଉ ବହୁତ ହି ନଜାରା ଖୁବ୍ ସୁନ୍ଦର ଅଛେ। ତ ଘରୁ ମୁଇଁ ପଲେଇ ଆଇଛେଁ, ଇଟା ହେଇଗଲାନ ଅଧା ଦୂର। ଏଇଟା ଆମର୍ ପାଖେ ଅଛେ ଆମର୍ ଖେତ୍, ଏନ୍ତା କରି ଯିବାର୍ ପଡ଼୍ସି ଆମକୁ। ଇ ପହ୍ଲା ଛୋଟ ଛୋଟ ପୁରା। କେନ୍ଟା? ହେଟା ଥିବାଟା। ସବୁ କିଛି ଦେଲ ରେ। କାଁ କାଁ ଚାଲେ? ରେ। ମୋବାଇଲ କାଁ କରମୁ ଆର ଆଇକେ ଦେଖ ତ। କ୍ୟାମେରା ସୁଟିଂ ହচ্ছে। ढुके वाला है, फोने बोला ले। तोहरो है, इमनो है। आई, आई, ସବୁ ତିଆବା। ତ ଫାଇନାଲି ଆମେ ଆସିଗଲୁ ଆମର୍ ଖେତ୍ ପାଖ୍‌କେ। ଆଉ ଆଜି ଆମର୍ ଏ ଖେତ୍‌ରେ କାଦ ହେବା, ତ ପହ୍ଲା ରୁଆ ଆରମ୍ଭ ହେବା। ତ ଦେଖୁଛୁଁ ସେ ଟ୍ରାକ୍ଟରକେ ୱେଟିଂରେ ଅଛୁ, ଯଦି ଆସ୍ଲା ହେଲେ ତ କାଦ ହେବା। ଆର୍ ଇଟା ତ ଦେଖିପାରୁଥିବେ, ଇଟା ସବୁ ସାଇଡ଼୍ ଦିଆ ଆମର୍ ଗାଁର୍ ସମସ୍ତେ ବି ରୁଆ ସାରିଦେଲେନ। ତ ଆମରଟା ଖାଲି ଇଟା ରହିଯାଇଛେ, ଆଖର୍ ପାଖରେ ତ ସମସ୍ତେ ସାରିଦେଲେନ। ତ ଦେଖମା, ଟ୍ରାକ୍ଟର କୁହା ହେଇଛେ, ଆଉ ସକାଲୁ ବହୁତ ବର୍ଷା ହେବାର ଯୋଗୁ ଏଖେନ୍ କୁହା ହେଇଛେ, ଆସୁଥିବା ଟ୍ରାକ୍ଟରଟା। ତ ଏଇଟା ଦେଖିପାରୁଥିବେ, ଇଆଡ଼େ ସାରିଦେଲେନ, ଏଇଟା ଆମର ଖାଲି ରହିଯାଇଛେ। ତ ଏନ୍ତା କିଛି ଅଛେ ଆମରଟା। ଇଟା ପାଏନ୍ ବି ବହୁତ ସାରା ଜମି ଯାଇଛେ। ଆର୍ ଦେଖିପାରୁଛନ୍, ହିଆଡ଼ୁ ହିଁ ଆମର୍ ପାଏନ୍ ଆସୁଛେ, ହିଆଡ଼େ କଣ୍ଟା ଅଛେ, ଆଉ ଜାଣିଥିବେ। ଆର୍ ଏଇଟା ଆମର୍ ସବୁ ଇ ଖେତ୍, ଏଇଟା ମାନେ ହେଟା ସବୁ କିଛି କାଦ କରାଯିବା। ଆଉ ପହ୍ଲା ବି ଘିଚିକିରି ରଖା ହେଇଛେ, କାଲି ଯେନ୍ଟା କି ଆମେ ଘିଚୁଥିଲୁ, ଆଉ ଧୁଆ ଧୁଇ ସବୁ ସାରି ଦେଇଛେ ଆମେ ସବୁ କିଛି। ଇଆଡ଼େ ବି ଅଛେ, ଇଟା ସବୁ କିଛି ଆମରଟା। ଆମେ ଇଟା ସବୁ ରୁଆ କରୁଛୁଁ। ଏ ତଲର୍ ଗୁଟେ ଖେତ୍ କରିଛୁଁ, ଆଉ ବାକି ସବୁ ଇଟା ଅଛେ, ପଡ଼ିଆ ପଡ଼ିଛେ। ଇଆଡ଼େ ଆମର୍ ପହ୍ଲା ଦେଖିପାରୁଥିବେ, ଇଟା ପହ୍ଲା ମୁଇଁ କାଲିକା ଧୁଇ ଧୁଆ କରି ଇଟା ରଖିଦେଇ ସାଇଡ୍‌ରେ। ଆର୍ ହେଆଡ଼େ ବି ଅଛେ ପଲ୍ହା ଟିକେ, ହେଟା ଟିକେ ଛୋଟ୍ ସାଇଜ୍‌ଟା। ଆଉ ଗୁଟେ ସେ ଫାଲେ ଅଛେ, ଦେଖିପାରୁଛନ୍ ଆଦେ। ତ ଏନ୍ତା କିଛି, ଆର୍ ଇଆଡ଼େ ଟ୍ରାକ୍ଟର ଆସୁଛେ, ଇଆଡ଼େ ଟିକେ ଟିକେ ଦିଶୁଛେ ଦେଖ। ଆସିଗଲାନ ଟ୍ରାକ୍ଟର। ତ ଚାଲ, ଟ୍ରାକ୍ଟର ଏଛେନ୍ କାଦ କରବା, ଆଉ ଟିକେ ଦେଖମା। ଏ ଦେଖ, ଫାଇନାଲି ଆମର ଖେତ୍‌କେ ଏଣ୍ଟ୍ରି କରବା ଏଛେନ୍‌କା, ଆଉ ପଶବାର୍ ବାଲା ଅଛେ। ଆଜି କାଦ ହେଇ ସାରଲେ ଯାଇକିରି ଆମେ ଗାଡ଼ିକେ ଛାଡ଼ମୁ। ତ ଏଇଟା ଦେଖିପାରୁଛନ୍, କାଦ ଆରମ୍ଭ ହେଲା ଆମର୍ ଖେତରଟା। କାଲି ଦିଅର ଭାଉଜ ହୋଇଥିଲେ ଫଟା ଘରେ। ରସ ଖେଳିବ ଦିଅର ଭାଉଜ ହୋଇଥିଲେ ଫଟା ଘରେ। ଦିଅର ଭାଉଜରେ, ଦିଅର ଭାଉଜରେ ଶୋଇଲେ ଫଟା ଘରେ। ଦିଅର ଭାଉଜ କିରେ ଶୋଇଲେ ଫଟା ଘରେ। ଭାଲା ଦୁଃଖ ଦେଲୁ ଫଟା ବାଉଁଶ। ଭାଲା ଦୁଃଖ ଦେଲୁ ଫଟା ବାଉଁଶ କଲି ବଇସେ। ନାଇଁ, ଏଟା ସେ ଭିଡିଓରେ ଦେଖବା ପରେ ଆମକୁ ସବୁଦିନ ଦେଖୁଥିବା, ଏଟା ମରିଯିବୁ ହୋ। ଦେଖୁଥିବା। ଏଟା ଯାଇ ତାଇ ଗୀତ ଗାଇଲେ, ହଁ? ଯାଇ ତାଇ ଗୀତ ଗାଇଲେ କାଁ ହେବା? ଆମେ ମରିଗଲା ବେଲେ ଆମର ଗୀତ ଭାଇର ସାତ ସପନେ ଗୋ। ସାତ ସପନେ। ମନେ ଖୋଜୁଥିବ ମନେ, ମନ ସଜନୀ ଗୋ।